ສາວຂະເໝນຮ່ຳໄຫ້ ລະບາຍຄວາມໃນໃຈ ລູກຄ້າຮ້ານອາຫານທຳໄມຫາຍໝົດ ຫຼັງອອກມາໂຈມຕີໄທ. ເກີດເປັນກະແສວິພາກວິຈານໃນໂລກອອນລາຍ ເມື່ອມີຍິງສາວຊາວກຳປູເຈຍ ເຈົ້າຂອງຮ້ານອາຫານແຫ່ງໜຶ່ງໃນປະເທດຍີ່ປຸ່ນ ອອກມາລະບາຍຄວາມອັດອັ້ນຫຼັງຮ້ານປະສົບບັນຫາ ລູກຄ້າຫາຍຈົນຮ້ານໃກ້ເຈັງ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມື້ນີ້ກໍມາພົບພໍ້ກັບຊ່ອງເບົາດອນສາວໂຕຈິງຄືເກົ່າເດີ. ມາມື້ນີ້ກໍມາພໍ້ກັນຢູ່ໃນເຮືອນເນາະພີ່ນ້ອງເນາະ. ຊ່ວງນີ້ອາກາດຢູ່ທີ່ບ້ານຂອງສະຕຸກກະຂ້ອນຂ້າງຄຶ້ມເນາະພີ່ນ້ອງເນາະ, ຄຶ້ມມາກະຂ້ອນຂ້າງຫຼາຍມື້ແລ້ວ ປະມານ 4-5 ມື້ແລ້ວພີ່ນ້ອງ. ຄືແບບວ່າສະຕຸກເຮັດໄອ້ອົ່ວກົບເນາະພີ່ນ້ອງເນາະ, ຄືຢູ່ທີ່ບ້ານຂອງສະຕຸກກະ ຄືແບບວ່າເຮັດອົ່ວກົບ ແບບວ່າເອົາກົບມາຜັກໆ ແລ້ວກະເອົາກົບຍັດໃສ່ນະພີ່ນ້ອງ, ໄອ້ຍັດໃສ່ກະໂຕມັນນະພີ່ນ້ອງ, ໃສ່ກະໂຕຂອງກົບອະເນາະ. ຄືແບບວ່າສະຕຸກກະເຮັດເພື່ອຈະເອົາໄປຕາກແດດນະພີ່ນ້ອງ, ສຸດທ້າຍມາແດດບໍ່ມີນະພີ່ນ້ອງ, ແດດບໍ່ມີ ແດດບໍ່ອອກມາຈັກເທື່ອ ກໍເລີຍບໍ່ໄດ້ຕາກຈັກເທື່ອນະພີ່ນ້ອງເນາະ. ເນື່ອງຈາກວ່າຝົນບໍ່ເຊົາຕົກຈັກເທື່ອນະພີ່ນ້ອງ, ແບບວ່າບໍ່ໄດ້ຕົກ ແຕ່ວ່າເປັນອາກາດຂ້ອນຂ້າງຄຶ້ມນະພີ່ນ້ອງ, ບໍ່ມີແດດເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ກະສາວຕຸກກະຈະມາເວົ້າເຖິງໄອ້ເລື່ອງທີ່ມີໄອ້ຜູ້ຍິງກຳປູເຈຍຄົນໜຶ່ງເນາະພີ່ນ້ອງເນາະ, ຊຶ່ງແບບວ່າເຂົາເຈົ້າໄປເປີດຮ້ານອາຫານຢູ່ທີ່ປະເທດໄອ້ຍີ່ປຸ່ນເນາະພີ່ນ້ອງເນາະ. ຊຶ່ງແບບວ່າໄອ້ຕອນແລກໆນະ ຄືແບບວ່າເພິ່ນກະ ໄອ້ຮ້ານກະຂາຍດີປົກກະຕິເນາະພີ່ນ້ອງເນາະ, ແລ້ວມາບັດທີນີ້ກະແບບວ່າມີຄວາມຄິດເກີດ ໄອ້ແບບວ່າຄວາມຄິດທີ່ວ່າຮັກຊາດຂຶ້ນມາເນາະພີ່ນ້ອງເນາະ, ກໍເລີຍແບບວ່າໄອ້ໄດ້ເອົາໄອ້ທຸງຊາດໄທນະມາໄອ້ໃສ່ ເອົາທຸງຊາດໄທນະມາໃສ່ອັນທາງເດີນເຂົ້າຮ້ານເນາະພີ່ນ້ອງເນາະ. ແລ້ວກະອີກຄົນໜຶ່ງກໍຄືເອົາໄອ້ສະຕິກເກີບໍພີ່ນ້ອງ, ເອົາສະຕິກເກີສີຟ້ານະພີ່ນ້ອງ, ສີຟ້າຫຼືສີນ້ຳເງິນນະ ເອົາມາຕິດທັບທຸງຊາດໄທທີ່ຢູ່ໜ້າຮ້ານເນາະພີ່ນ້ອງເນາະ. ເຊິ່ງແບບວ່າຢູ່ທີ່ໜ້າຮ້ານກໍມີທຸງຊາດໄອ້ກຳປູເຈຍ ແລ້ວກໍມີທຸງຊາດໄທ ແລ້ວກໍທຸງຊາດຫວຽດນາມເນາະພີ່ນ້ອງເນາະ. ຄືແບບວ່າເພິ່ນກໍເອົາໄອ້ສະຕິກເກີນະມາຕິດທຸງຊາດໄທໄວ້ເນາະພີ່ນ້ອງເນາະ, ເຊິ່ງແບບວ່າສະແດງເຖິງຄວາມຮັກຊາດເນາະພີ່ນ້ອງເນາະ. ເຊິ່ງແບບວ່າສາວຕຸກນະ ໃນຄວາມຄິດຂອງສາວຕຸກນະພີ່ນ້ອງ ຄືແບບວ່າໄອ້ເຈົ້າຮັກຊາດກໍບໍ່ຜິດເນາະພີ່ນ້ອງເນາະ, ເພາະວ່າທຸກຄົນກະແບບວ່າກໍຕ້ອງຮັກຊາດ ຮັກບ້ານເກີດເມືອງນອນຂອງເຈົ້າຂອງເນາະພີ່ນ້ອງເນາະ. ແຕ່ວ່າໃນຄວາມຄິດຂອງສາວຕຸກນະພີ່ນ້ອງ ເຖິງເຈົ້າຈະຮັກສ່ຳໃດກໍຊ່າງ ເຈົ້າຂອງກໍຕ້ອງເບິ່ງເຈົ້າຂອງນຳວ່າເຈົ້າຂອງໄອ້ຫາກິນຢູ່ໃນ ແບບວ່າຫາກິນຢູ່ໃນຖານະຫຍັງ ຫຼືວ່າຫາກິນດ້ວຍໄອ້ແບບໃດນະພີ່ນ້ອງ, ແບບວ່າຫາກິນດ້ວຍທຸງຊາດຂອງໄທ ຫາກິນດ້ວຍທຸງຊາດຂອງປະເທດໄທ ຍ້ອນເພາະວ່າເຈົ້າໄດ້ມີແບບວ່າໄປເປີດຮ້ານ ໄປເປີດຮ້ານກໍແບບວ່າມີທັງໄອ້ອາຫານໄທ ມີທັງອາຫານກຳປູເຈຍ ມີທັງອາຫານຫວຽດນາມເນາະພີ່ນ້ອງເນາະ. ເຖິງເຈົ້າກໍທຳມາຫາກິນກ່ຽວກັບປະເທດໄທຢູ່ແລ້ວນະພີ່ນ້ອງ, ເຖິງເຈົ້າຈະໄປຢູ່ທີ່ປະເທດຍີ່ປຸ່ນ ແຕ່ວ່າເຈົ້າກະແບບວ່າຍັງທຳມາຫາກິນໄອ້ກ່ຽວກັບທຸງຊາດໄທ ກ່ຽວກັບອາຫານໄທເນາະພີ່ນ້ອງເນາະ. ຊຶ່ງທີ່ໄອ້ແບບວ່າຫຼາຍຄົນກະຮູ້ໆກັນເນາະພີ່ນ້ອງເນາະ ວ່າທຸງຊາດເປັນສິ່ງທີ່ສັກສິດເນາະພີ່ນ້ອງເນາະ, ເປັນສິ່ງທີ່ສັກສິດ ເປັນສິ່ງທີ່ສູງນະພີ່ນ້ອງ. ແລ້ວເຈົ້າແບບວ່າເຈົ້າຫາກິນດ້ວຍທຸງຊາດໄທມາໂດຍຕະຫຼອດເນາະພີ່ນ້ອງເນາະ, ໄອ້ແບບວ່າພໍມື້ໜຶ່ງມາພັດພໍມີເລື່ອງມີລາວກັນມາ ແລ້ວເຈົ້າພັດຊິມາແບບວ່າໄອ້ເອົາສະຕິກເກີນະມາຕິດທຸງຊາດໄທໄວ້ນະພີ່ນ້ອງ. ຊຶ່ງແບບວ່າທີ່ຜ່ານມາເຈົ້າກໍຫາກິນດ້ວຍທຸງຊາດໄທ, ເຈົ້າບໍ່ຄິດແດ່ບໍ ຖ້າຫາກວ່າເຈົ້າເຮັດແບບນີ້ໄປນະ ຄົນທີ່ເດືອດຮ້ອນນະຄືໂຕຂອງເຈົ້າເອງເນາະພີ່ນ້ອງ. ແລ້ວພໍເຮັດແບບນີ້ໄປແລ້ວກະສຸດທ້າຍມາກະສົ່ງຜົນກະທົບຕໍ່ຕົນເອງເນາະພີ່ນ້ອງເນາະ, ແລ້ວກະສຸດທ້າຍມາກະໄອ້ຮ້ານກະຈາກທີ່ຂາຍດີກະຂາຍບໍ່ດີ, ຕອນນີ້ກະໄດ້ເຮັດຫຍັງບໍ່ໄດ້ເນາະພີ່ນ້ອງເນາະ, ໄດ້ແຕ່ນັ່ງໄຫ້ເນາະພີ່ນ້ອງເນາະ. ມາພີ່ນ້ອງ ດຽວເຮົາມາຊົມຄລິບໄປນຳກັນເນາະພີ່ນ້ອງເນາະ. ຄືຕອນນີ້ກຳລັງເອົາສະຕິກເກີນະມາຕິດທຸງຊາດ ມາປິດທຸງຊາດໄທໄວ້ເນາະພີ່ນ້ອງເນາະ. ອວດດີເອົາສະຕິກເກີກັບທຸງຂະເໝນມາປິດທັບທຸງຊາດ ທຸງໄທເນາະພີ່ນ້ອງ. ເຊິ່ງຕອນທີ່ເຮັດນີ້ກະມີໜ້າຕາທີ່ຂ້ອນຂ້າງຊື່ນບານເນາະພີ່ນ້ອງເນາະ, ແບບວ່າເຮັດແລ້ວລະກະເຈົ້າຂອງສະໃຈບໍ່ ຫຼືແນວໃດພີ່ນ້ອງ, ແລ້ວບໍ່ຄິດເຖິງຜົນກະທົບໃນອະນາຄົດເນາະພີ່ນ້ອງເນາະ, ບໍ່ຄິດເຖິງຜົນວ່າມັນຈະກະທົບ ຕໍ່ຕົວເອງ ແລ້ວກະກະທົບຕໍ່ຮ້ານຂອງເຈົ້າຂອງແບບໃດເນາະພີ່ນ້ອງເນາະ. ຄືແບບວ່າເຮັດໄດ້ໃຫ້ແບບວ່າໃຫ້ໄດ້ໃຈຂອງເຈົ້າຂອງນະພີ່ນ້ອງ. ຄືບັດນີ້ພໍສຸດທ້າຍມາກະຄົນທີ່ເດືອດຮ້ອນກະຄືເຈົ້າຂອງເອງເນາະພີ່ນ້ອງເນາະ ເພາະວ່າໄປຫາກິນຢູ່ປະເທດຍີ່ປຸ່ນກະແມ່ນ ແຕ່ວ່າເຈົ້າຂອງລືມໄປຫຼືເປົ່າວ່າ ເຈົ້າຂອງຍັງຫາກິນກັບໄອ້ທຸງຊາດໄທ ຍັງຫາກິນກັບໄອ້ອາຫານໄທຢູ່ເນາະພີ່ນ້ອງເນາະ. ສາວຂະເໝນຮ່ຳໄຫ້ ລະບາຍຄວາມໃນໃຈ ລູກຄ້າຮ້ານອາຫານທຳໄມຫາຍໝົດ ຫຼັງອອກມາໂຈມຕີໄທ ເກີດເປັນກະແສວິພາກວິຈານໃນໂລກອອນລາຍ ເມື່ອມີຍິງສາວຊາວກຳປູເຈຍ ເຈົ້າຂອງຮ້ານອາຫານແຫ່ງໜຶ່ງໃນປະເທດຍີ່ປຸ່ນ ອອກມາລະບາຍຄວາມອັດອັ້ນຫຼັງຮ້ານປະສົບບັນຫາ ລູກຄ້າຫາຍຈົນຮ້ານໃກ້ເຈັງ ທັງທີ່ເທີສະແດງອອກເຖິງຄວາມຮັກຊາດຢ່າງຊັດເຈນ. ບັນຫາດັ່ງກ່າວມີສາເຫດມາຈາກສິ່ງທີ່ເທີເລືອກທຳເພື່ອສະແດງອອກເຖິງຄວາມຮັກ ແລະ ປົກປ້ອງປະເທດກຳປູເຈຍ ໂດຍເທີໃຊ້ທຸງຊາດໄທໄປປູພື້ນທາງເດີນເຂົ້າຮ້ານອາຫານ ເພື່ອໃຫ້ລູກຄ້າຢຽບຢ່ຳ ເຊິ່ງເປັນຕະກະຄວາມຮັກຊາດທີ່ຜິດທາງຢ່າງຍິ່ງ. ຢ່າງໃດກໍຕາມ, ຜົນລັບກັບຕົງກັນຂ້າມກັບທີ່ເທີຄາດຫວັງ ເພາະຮ້ານອາຫານຂອງເທີຖືກລູກຄ້າສ່ວນໃຫຍ່ແບນ ເນື່ອງຈາກລູກຄ້າຈຳນວນມາກຮູ້ຈັກ ແລະ ຕິດໃຈໃນອາຫານໄທມາກກວ່ານັ້ນເອງ. ຄືແບບວ່າໄອ້ທຸງຊາດເປັນສິ່ງທີ່ສັກສິດນະພີ່ນ້ອງ, ທຸງຊາດໄທເປັນສິ່ງທີ່ສັກສິດ ເພາະວ່າຄົນໄທເພິ່ນກະເຊີດຊູນເທີດທູນນະພີ່ນ້ອງ, ເພິ່ນກະຮັກຂອງເພິ່ນເນາະພີ່ນ້ອງເນາະ, ເຈົ້າບໍ່ຄວນຈະມາເຮັດແບບນີ້ເນາະ. ຄືແບບວ່າຄົນທີ່ເຮັດແບບນີ້ນະ ບໍ່ມີແບບວ່າຈົບບໍ່ສວຍທຸກລາຍນະພີ່ນ້ອງ, ໄຫນຈະມາເອົາເງິນນະມາໃສ່ຕີນມາໃສ່ເທົ້າເນາະພີ່ນ້ອງເນາະ, ໄຫນຈະຢຽບເງິນໄອ້ປະເທດໄທ ແບບວ່າເອົາເງິນໄອ້ທະນະບັດໄທນະມາຢຽບເນາະພີ່ນ້ອງເນາະ, ແລ້ວກະເອົາທຸງຊາດໄທນະມາຢຽບ ແລ້ວກະເອົາທຸງຊາດໄທມາໃສ່ໜ້າຮ້ານໃຫ້ຄົນຢຽບ. ໄອ້ໄຫນຈະເອົາທຸງຊາດໄທທີ່ຕິດຢູ່ໜ້າຮ້ານນະ ແລ້ວກະເອົາສະຕິກເກີມາຕິດໄວ້ນະພີ່ນ້ອງ, ເຮັດໄປແລ້ວກະສົ່ງຜົນກະທົບຕໍ່ຕົວເອງທັງນັ້ນເນາະພີ່ນ້ອງເນາະ. ສຸດທ້າຍມາກະເຈົ້າຂອງເອງກະຮ້ານກະເຈັງ ກະບໍ່ຮູ້ຈະໄປຈັ່ງໃດຕໍ່ເນາະພີ່ນ້ອງເນາະ. ສຸດທ້າຍມາກະໄດ້ແຕ່ນັ່ງໄຫ້ນະພີ່ນ້ອງ ເພາະວ່າເຮັດຫຍັງບໍ່ໄດ້ແລ້ວເນາະພີ່ນ້ອງເນາະ. ຄືແບບວ່າທາງຄົນໄທແລ້ວກະທາງຄົນຍີ່ປຸ່ນນະ ເຂົາເຈົ້າກະແບບວ່າຖ້າຫາກວ່າເຫັນເຈົ້ານະທຳມາຫາກິນຢ່າງປົກກະຕິເນາະພີ່ນ້ອງເນາະ, ບໍ່ຕ້ອງມາທຳລາຍອີ່ຫຍັງກ່ຽວກັບທຸງຊາດໄທ, ແບບວ່າເຈົ້າກະຫາກິນຕາມປົກກະຕິຂອງເຈົ້າ, ຫາກິນລ້ຽງປາກລ້ຽງທ້ອງ, ເປີດຮ້ານປົກກະຕິນະພີ່ນ້ອງ. ຄືແບບວ່າທາງໄອ້ຄົນໄທແລ້ວກະທາງຄົນຍີ່ປຸ່ນເພິ່ນກະສາມາດແຍກແຍະໄດ້ເນາະພີ່ນ້ອງເນາະ, ເຖິງເຂົາຈະຮູ້ວ່າເຈົ້າເປັນໄອ້ຄົນກຳປູເຈຍກະ ແບບວ່າເຂົາເຈົ້າກະຈະມາອຸດໜູນເຈົ້າຄືເກົ່າເນາະພີ່ນ້ອງເນາະ, ເພາະວ່າເຂົາເຈົ້າກະຄິດວ່າ ເຈົ້າບໍ່ໄດ້ກ່ຽວອີ່ຫຍັງກັບໄອ້ເສິກສົງຄາມຄັ້ງນີ້ເນາະພີ່ນ້ອງເນາະ, ເຂົາເຈົ້າກະຈະມາອຸດໜູນເຈົ້າຕາມປົກກະຕິເນາະພີ່ນ້ອງເນາະ. ແຕ່ອັນນີ້ເຈົ້າພັດມາທຳລາຍທຸງຊາດໄທ, ໄຫນຈະເອົາອັນເງິນມາຢຽບ ເອົາທະນະບັດໄທມາຢຽບ, ໄຫນຈະເອົາທຸງຊາດໄທມາຢຽບນະພີ່ນ້ອງ, ສຸດທ້າຍມາກະຈົບບໍ່ສວຍທຸກລາຍເນາະພີ່ນ້ອງເນາະ. ອັນນີ້ແຫຼະເຂົາເຖິງວ່າຢ່າຫຼິ້ນກັບລະບົບໄທ, ເພາະວ່າປະເທດໃດກະຮັກທຸງຊາດຂອງເຈົ້າຂອງ, ຮັກເງິນຂອງເຈົ້າຂອງເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກກະຈະຂໍຈົບລົງເທົ່ານີ້ກ່ອນເນາະພີ່ນ້ອງເນາະ. ຝາກໃຫ້ພີ່ນ້ອງຊ່ວຍກົດໄລ້ ກົດແຊ ກົດຕິດຕາມໃຫ້ຊ່ອງບ່າວດອນສາວຕຸກແດ່ເດີ. ສະບາຍດີ, ສະຫວັດດີຄ່ະ.